ອ້ໂຫ ພີ່ນ້ອງ ສາວລາວໄດ້ເຫັນຄລິບວິດີໂອນີ້ແລ້ວ ເຖິງກັບໃຈຫາຍເລີຍເນາະ. ແມ່ທັບພາກ 2 ເພິ່ນໄດ້ອຳລາຈາກຕຳແໜ່ງຂອງເພິ່ນໄປ ພີ່ນ້ອງ ສາວລາວເຫັນແລ້ວກໍໃຈຫາຍແວບໆ. ສະບາຍດີ ກັບສະຫວັດດີພີ່ໆ FC ຝັ່ງໄທ ແລະກໍຝັ່ງລາວທຸກຄົນເດີ້. ຍິນດີຕ້ອນຮັບເຂົ້າສູ່ຊ່ອງເກັດແກ້ວສາວລາວ ເຊັ່ນເກົ່າເຊັ່ນເຄີຍອີກແລ້ວເນາະ. ເຊິ່ງມື້ນີ້ເນາະ ສາວເກັດແກ້ວກໍມີເລື່ອງລາວ ແລະ ຂ່າວໆດີໆ ທີ່ວ່າຈະເອົາມາຝາກມາຕ້ອນພີ່ໆ FC ທຸກຄົນນັ້ນເອງເນາະ. ເຊິ່ງແບບສາວເກັດແກ້ວໄປເຫັນຄລິບວິດີໂອໜຶ່ງເນາະ ພີ່ໆ FC ເຊິ່ງແບບເປັນເລື່ອງລາວຂອງແມ່ທັບພາກ 2 ເນາະ ເຊິ່ງຊື່ຂອງເພິ່ນແທ້ ຊື່ຫຍັງເກາະ ບິກ ປະມານນີ້ແຫຼະ ສາວເກັດແກ້ວກໍບໍ່ຈື່ ແຕ່ວ່າຕອນນີ້ສາວເກັດແກ້ວກໍໄດ້ລືມປາກເວົ້າວ່າແມ່ທັບພາກ 2 ເນາະ ເພິ່ນໄດ້ອຳລາ ຫຼືວ່າອຳລາຈາກຕຳແໜ່ງຂອງເພິ່ນເນາະ ເຊິ່ງແບບສາວລາວໄດ້ເຫັນແລ້ວກໍແບບຮູ້ສຶກໃຈຫາຍແວບໆເນາະ ເພາະວ່າແບບເຮົາກໍເຫັນແບບເພິ່ນອອກມາແບບນັ້ນແບບນີ້ຕະຫຼອດເນາະ ການໃຫ້ສຳພາດຂອງເພິ່ນ ແລ້ວກໍມີຈັດງານອະລັງການຍິ່ງໃຫຍ່ ທີ່ວ່າເພິ່ນໄດ້ອຳລາຈາກຕຳແໜ່ງຂອງເພິ່ນເນາະ ເຫັນແລ້ວກໍນ້ຳຕາຄອຄືກັນເນາະທຸກຄົນເນາະ ພີ່ FC ເນາະ. ພີ່ FC ມີຄວາມຄິດເຫັນຈັ່ງໃດກໍສາມາດຄອມເມັນບອກສາວເກັດແກ້ວ ດຽວເຮົາໄປຕິດຕາມຮັບຟັງຮັບຊົມຄລິບວິດີໂອກັນເຕັມໆ. ກ່ອນທີ່ຮັບຊົມກໍຕ້ອງຂໍອະນຸຍາດຫຼາຍໆເນາະ ທີ່ວ່າເອົາຄລິບຂອງເພິ່ນໄປເຜີຍແຜ່ ໄປຣີແອັກຊັນ ກໍຕ້ອງຂໍອະນຸຍາດຫຼາຍໆເນາະ. ເຊິ່ງແບບສາວເກັດແກ້ວເຫັນຄລິບວິດີໂອນີ້ກໍເປັນຄລິບທີ່ວ່າເປັນແຮງບັນດານໃຈຂອງທຸກຄົນ ແຕ່ວ່າມື້ນີ້ເພິ່ນໄດ້ອຳລາຈາກຕຳແໜ່ງຂອງເພິ່ນ ກໍແບບຫຼາຍໆຄົນກໍແບບຮູ້ສຶກໃຈຫາຍໃຈບໍ່ດີຄືກັນເນາະ ທີ່ວ່າເພິ່ນໄດ້ອຳລາເນາະ. ກ່ອນຊິໄປຮັບຊົມຄລິບວິດີໂອກໍເຊັ່ນເກົ່າເຊັ່ນເຄີຍເນາະ ພີ່ໆ FC ເນາະ ຝາກພີ່ໆ FC ທຸກຄົນກົດໄລ ແລ້ວກໍກົດຕິດຕາມໃຫ້ສາວເກັດແກ້ວນຳເດີ້ ເພື່ອບໍ່ພາດຄລິບໃໝ່ໆນັ້ນເອງ ແລ້ວກໍເປັນກຳລັງໃຈໃຫ້ກັບສາວເກັດແກ້ວນຳເດີ້. ເບິ່ງພາບບັນຍາກາດກັນທຸກຄົນ ມີງານລໍຂ້າງໜ້າຢູ່ ຄັບ ເປັນຫ່ວງມາກໄໝໃນພື້ນທີ່? ກໍໄມ່ ແມ່ທັບໃໝ່ເຂົາກໍຢູ່ດ້ວຍກັນຕະຫຼອດ ຮັບຊ່ວງຕໍ່ ເໝືອນກັບໄມ່ໄດ້ໄປໄຫນຫຼອກ ເຮົາກໍຢູ່ເປັນທີ່ປຶກສາ ຍັງຢູ່ກັບນ້ອງໆເໝືອນເດີມ ແລ້ວກໍຊ່ວຍເຫຼືອ ແລ້ວກໍດູແລຊ່ວຍກັນ ຖ້າເປັນຜົນປະໂຫຍດຂອງປະເທດຊາດ ເຮົາກໍຊ່ວຍກັນຢູ່ແລ້ວ ກໍຂອບຄຸນ ຂອບຄຸນນ້ອງໆທະຫານທີ່ປະຈຳຢູ່ທີ່ແນວຊາຍແດນ ໃນພື້ນທີ່ທັບພາກ 2 ຂອງເຮົາ ໂດຍສະເພາະໄທ ກຳປູຊາ ກໍຂໍໃຫ້ຕັ້ງໃຈ ແມ້ວ່າພວກເຮົາໄມ່ໄດ້ມາຮ່ວມພິທີ ແຕ່ພວກເຮົາກໍທຳໜ້າທີ່ດີທີ່ສຸດແລ້ວ ແລ້ວກໍ ຜບ.ໜ່ວຍບາງທ່ານກໍໄມ່ໄດ້ມາ ເຮົາໃຫ້ເອົາຜົນປະໂຫຍດຂອງປະເທດຊາດກ່ອນ ຄັບ ວັນນີ້ມີຜູ້ແທນມາເຍອະ ເພາະ ຜບ.ໜ່ວຍຕ້ອງຢູ່ກັບລູກນ້ອງ ຄັບ ຄັບ ທຸກຢ່າງກໍເປັນໄປດ້ວຍຄວາມຮຽບຮ້ອຍ ຂອບຄຸນມາກ ກໍເປັນກຳລັງໃຈໃຫ້ນ້ອງໆທີ່ທຳໜ້າທີ່ຢູ່ທັງສະໜາມ ແລະ ປົກກະຕິທຸກຄົນ ກໍຂອບຄຸນຫຼາຍໆເດີ້ຄັບເດີ້ ພີ່ນ້ອງທາງອີສານທີ່ທັງ 20 ຈັງຫວັດທີ່ໃຫ້ກຳລັງໃຈ ຜົມກໍຄົນອີສານ ແລ້ວກໍຢູ່ກັບພີ່ນ້ອງອີສານມາໂດຍຕະຫຼອດ ແລ້ວກໍພາກຫຼັງກັບພີ່ນ້ອງຄົນໄທທົ່ວປະເທດນະ ດີໃຈນະຄັບ ແລ້ວກໍຜົມກະສຽນແລ້ວກໍຄືເກົ່າ ກໍມີຫຍັງກໍປະສານງານມາໄດ້ຄືເກົ່າ ກໍຊ່ວຍເຫຼືອປະເທດຊາດສ່ວນລວມໃນສ່ວນທີ່ເຮົາຊ່ອຍໄດ້ ແລ້ວກໍພີ່ນ້ອງຄົນໄທທັງປະເທດດ້ວຍນະຄັບ ກໍພີ່ນ້ອງໆ ຜົມກໍຈະພະຍາຍາມລົງໄປຢ້ຽມເຢືອນທຸກພາກ ເພື່ອທີ່ໃຫ້ເຂົາໄດ້ຮູ້ວ່າຜົມຍັງຢູ່ ຍັງຢູ່ ໄມ່ໄດ້ໄປໄຫນ ຄັບ ໃຈຫາຍໄໝຄັບທ່ານວັນນີ້? ໄມ່ຄັບ ກໍປົກກະຕິນະ ກໍເພື່ອນກໍຢູ່ດ້ວຍກັນມາຕະຫຼອດ ຄັບ ຄືທຸກສິ່ງທຸກຢ່າງມັນກໍເປັນໄປຕາມວາລະ ຍັງຢູ່ກັບກອງທັບເໝືອນເດີມ ຍັງຢູ່ຄັບ ຍັງຢູ່ ກໍເປັນທີ່ປຶກສາຜູ້ບັນຊາການທະຫານບົກ ແລ້ວກໍມີງານເພີ່ມຫຼາຍທີ່ຢູ່ ອະໄລກໍແລ້ວແຕ່ເພື່ອຜົນປະໂຫຍດສ່ວນລວມ ແລ້ວກໍເພື່ອພີ່ນ້ອງປະຊາຊົນກໍຍິນດີທຸກຢ່າງນະຄັບ ຄັບ ທ່ານແມ່ທັບຄະ ວັນນີ້ຄືວັນສຸດທ້າຍແລ້ວຈິງໆ ອະໄລຢ່າງເງີ້ຍ ມີອະໄລຢາກຝາກບອກເຖິງນ້ອງໆ ທະຫານ ສອງມື້ກ່ອນອຳລາຕຳແໜ່ງທຸກຄົນ ໃນຫ້ວງນາທີສຸດທ້າຍຂອງຊີວິດລາຊະການນະຄະ? ກໍຂໍຢາກໃຫ້ນ້ອງໆທະຫານນະຄັບ ທີ່ມີອາຊີບທະຫານທີ່ຈະປົກປ້ອງແຜ່ນດິນ ແລ້ວກໍເປັນຮົ້ວຂອງຊາດນີ້ ໄລ່ຕັ້ງແຕ່ ນາຍທະຫານຊັ້ນຜູ້ໃຫຍ່ລົງໄປຈົນເຖິງພົນທະຫານ ກໍຂໍເປັນກຳລັງໃຈໃຫ້ ແລ້ວກໍໃຫ້ນ້ອງໆນັ້ນໄດ້ທຳໜ້າທີ່ໃຫ້ດີທີ່ສຸດ ແລ້ວມີຄວາມຊື່ສັດສຸດຈະລິດຕໍ່ປະເທດຊາດບ້ານເມືອງ นะครับ ເປັນກຳລັງໃຈໃຫ້ครับ ແລ້ວກໍຂໍໃຫ້ນ້ອງໆເຫຼົ່ານັ້ນ ທີ່ຍັງທຳໜ້າທີ່ຢູ່ ໃຫ້ປະສົບຄວາມສຳເລັດໃນໜ້າທີ່ ໃນຄວາມຮັບຜິດຊອບ ແລ້ວກໍໃຫ້ມີຄວາມຈະເລີນກ້າວໜ້າໃນຊີວິດຕະຫຼອດໄປนะครับ ມີຫຼາຍຄົນຢາກຊາບວ່າເສັດແລ້ວທ່ານຈະໄປໃຊ້ຊີວິດຍັງໄງຕໍ່ ໄປທຳອະໄລຍັງໄງ ທີ່ໄຫນ ຈະຕາມໄປຍັງໄງຄະ? อ๋อ ก็เป็นที่ปรึกษาอยู่ครับ เป็นที่ปรึกษาก็อยู่กองทัพบกนี่ครับ อยู่ช่วยเหลือท่านผู้การทหารบก แต่เราอาจจะเป็นหน้าที่ให้คำปรึกษาในส่วนที่ท่านอยากจะถามนะครับ ก็ยังอยู่ที่กองทัพบกนี่แหละครับ อยู่กับพี่น้อง ก็เป็นส่วนหนึ่งที่โครงการหนึ่ง หรือส่วนหนึ่งที่จะต้องเข้าไปพบพี่น้องประชาชนตามภูมิภาคทั่วประเทศเหมือนเดิมนะครับ เหมือนเดิม ก็โดยกองทัพบกมอบหน้าที่ในการอยู่กับพี่น้องคนไทยเหมือนเดิมนี่แหละครับ ไม่ได้ไปไหนนะครับ ผมก็ยังอยู่เหมือนเดิมนะครับ เดี๋ยวคงจะมีกิจกรรมหลายๆอย่างที่อดีตแม่ทัพบุญสินเนี่ยต้องไปพบปะพวกเรา งานที่มองเห็นชัดๆเลยคือ หน้าหนาวนี่ไปวิ่งภูมะเขือนี่แหละครับ นั่นแหละ ไปต่อแน่นะ ไปอยู่แล้วครับ ไปอยู่แล้วครับ เชิญชวนไว้ก่อน กำหนดออกหรือยังคะ? ต้องดูหน้าหนาว ดูเหตุการณ์น่าจะจบเร็วๆเนี่ยครับ คงไม่นานแล้วครับ ค่ะ ฝากอะไรถึงแม่ทัพภาคที่ 2 ไหมคะ คนใหม่ที่จะมารับหน้าที่ในวันนี้? อ๋อ อยู่ด้วยกันอยู่แล้วครับ ก็เป็นเพื่อนกัน ท่านเป็นรองแม่ทัพอยู่แล้ว ท่านอยู่ในเหตุการณ์ตลอด ท่านก็รู้ว่าต้องทำอะไรต่อครับ การเป็นทหารทั้งชีวิตดียังไงคะท่าน? ก็ดีครับ ก็เป็นอาชีพที่เราชอบ เรารักแผ่นดินอยู่แล้วครับ ใจหายไหมคะท่าน พรุ่งนี้ตื่นมาเราก็จะเป็นอดีตแม่ทัพแล้ว ก็หลักธรรมะไง ที่นั่งสมาธิที่ห้องพี่ศักดิ์ หลักธรรมะ ทุกอย่างมันมาแล้วก็ต้องไป เกิดขึ้นตั้งอยู่แล้วก็ดับไป มันไม่ยั่งยืนหรอกครับ แต่ว่าห้วงที่มันตั้งอยู่ ที่เรามีชีวิตหน้าที่อยู่ ต้องทำให้มันดี ให้เพื่อนให้น้องเขาพูดถึงในเรื่องที่ดีนะครับ แล้วก็มันจะเป็นศักดิ์ศรี เป็นเกียรติยศห้วงหนึ่งของชีวิตเราได้ทำงานนะครับ มีอะไรที่รู้สึกว่าอยากทำในอาชีพทหารแล้วยังไม่ได้ทำหรือทำไม่ทันไหมคะ? ขออนุญาต ก็ทำดีที่สุดแล้วครับในช่วงเวลา ค่ะ เห็นว่า ดีแล้วครับ ทำหมดแล้วครับ ทำหมดแล้วนะ เห็นว่าวันนี้เดี๋ยวไปปฏิบัติภารกิจต่อนะ เดี๋ยวท่านไปต่อใช่ไหมคะวันนี้? เดี๋ยวขออนุญาตท่านถ่ายรูป หลัง 6 ทุ่มวันนี้ผมก็ไม่ใช่แม่ทัพแล้วนะ ผมเป็นลุงคนหนึ่ง ผ่านมาแล้วก็ผ่านไป คือเราทำหน้าที่ให้ดี แล้วก็ มันเป็นศักดิ์ศรีแล้วก็เกียรติยศของพวกเรา สุดท้ายอยากจะฝากอะไรถึงคนอีสานไหม เขาผูกพันมากเลย เป็นภาษาอีสานจักหน่อยนะครับ ก็ขอบคุณหลายๆเด้อครับเด้อ พี่น้องทางอีสานที่ทั้ง 20 จังหวัดที่ให้กำลังใจ ผมก็คนอีสาน แล้วก็อยู่กับพี่น้องอีสานมาโดยตลอด แล้วก็พักหลังกับพี่น้องคนไทยทั่วประเทศนะ ดีใจนะครับ แล้วก็ผมเกษียณแล้วก็คือเก่า ก็มีหยังก็ประสานงานมาได้คือเก่า ก็ช่วยเหลือประเทศชาติ ส่วนร่วมในส่วนที่เฮาช่วยได้ แล้วก็พี่น้องคนไทยทั้งประเทศด้วยนะครับ ก็พี่น้องๆ ผมก็จะพยายามลงไปเยี่ยมเยือนทุกภาค เพื่อที่ให้เขาได้รู้ว่าผมยังอยู่ ยังอยู่ ไม่ได้ไปไหน ครับ ใจหายไหมครับท่านวันนี้? ไม่ครับ ก็ปกตินะ ก็เพื่อนก็อยู่ด้วยกันมาตลอด ครับ คือทุกสิ่งทุกอย่างมันก็เป็นไปตามวาระ ครับ ยังอยู่กับกองทัพเหมือนเดิม ยังอยู่ครับ ยังอยู่ ก็เป็นที่ปรึกษาผู้บัญชาการทหารบก แล้วก็มีงานเพิ่มหลายที่อยู่ เดี๋ยวคงจะได้ทราบแหละครับ เดี๋ยวผมไปทำงานรับงาน อะไรก็แล้วแต่เพื่อผลประโยชน์ส่วนรวม แล้วก็เพื่อพี่น้องประชาชนก็ยิນດີທຸກຢ່າງ. ມາບັດນີ້ເນາະທຸກຄົນ ຫຼັງຈາກທີ່ວ່າເບິ່ງການສຳພາດຂອງແມ່ທັບພາກທີ 2 ກັນແລ້ວເນາະ ອະດີດ ຈະເປັນອະດີດແມ່ທັບພາກທີ 2 ນີ້ກໍເປັນມື້ທີ່ເພິ່ນອຳລາຕຳແໜ່ງເນາະທຸກຄົນ. ນີ້ຄືພາບບັນຍາກາດ ຊຶ່ງແບບສາວເກດແກ້ວເອງກະບໍ່ສາມາດເອົາເພງມາໃຫ້ຟັງໄດ້ເນາະ ເພາະວ່າມັນຕິດລິຂະສິດເນາະທຸກຄົນເນາະ. ຄືຄລິບນີ້ເນາະທຸກຄົນ ທະຫານແຕ່ລະນາຍກໍຄືນ້ຳຕາຍິ້ມພໍ້ນຳເພິ່ນ ຊຶ່ງແບບສາວເກດແກ້ວເອງກໍເຂົ້າໃຈຄວາມຜູກພັນເນາະທຸກຄົນເນາະ. ສາວເກດແກ້ວກໍເຊື່ອວ່າແມ່ທັບພາກທີ 2 ເພິ່ນກໍໜ້າຈະໃຈຫາຍບໍ່ນ້ອຍກໍຫຼາຍເນາະ ບໍ່ຫຼາຍກໍໜ້ອຍເນາະທຸກຄົນ ເພາະວ່າເພິ່ນກະດຳລົງຕຳແໜ່ງ ແລະກະປະຕິບັດໜ້າທີ່ມາດົນ ແລ້ວມື້ໜຶ່ງກະຕ້ອງໄດ້ອຳລາຕຳແໜ່ງເນາະທຸກຄົນເນາະ ກະຮູ້ສຶກໃຈຫາຍເນາະທຸກຄົນເນາະ. ສາວເກດແກ້ວກໍຄິດເອງວ່າເນາະທຸກຄົນເນາະ ໂອ້ ນີ້ຄືພາບບັນຍາກາດເນາະທຸກຄົນເນາະ. ໂອ້ ເນາະທຸກຄົນເນາະ ເຫັນແລ້ວກໍຮູ້ສຶກແບບນ້ຳຕາໄຫຼ ຢາກຈະໄຫຼເນາະ. ຄລິບນີ້ຫາກໍເຜີຍແຜ່ອອກໄປ ຄືວ່າກໍມີຄົນແບບ ໂອ້ໂຫ ໃຈຫາຍນຳກັນຫຼາຍຄົນເຕີບເລີຍເນາະ. ແລ້ວເບິ່ງສາຍຕາແລ້ວກະ ໂອ້ໂຫ ພີ່ທະຫານເພິ່ນໄຫ້ເລີຍເນາະທຸກຄົນເນາະ ກະໄຫ້ແລ້ວເນາະ ແບບຜູກພັນກັນຫຼາຍ ຄວາມຜູກພັນແມ່ທັບພາກທີ 2 ເນາະທຸກຄົນເນາະ. ສາວເກດແກ້ວເອງກໍເປັນແນວນັ້ນຄືກັນເນາະ ຖ້າຜູກພັນກັນຜູ້ໃດ ກະຖ້າຫາກມື້ໜຶ່ງຕ້ອງໄດ້ແຍກກັນໄປປະຕິບັດໜ້າທີ່ເນາະທຸກຄົນເນາະ ກະຮູ້ສຶກໃຈຫາຍ ນ້ຳຕາກໍຈະມີຄວາມແບບງ່ວງໆໃຈ ໃຈຫາຍເນາະທຸກຄົນ. ມັນເປັນເລື່ອງປົກກະຕິຂອງມະນຸດເຮົາເນາະທຸກຄົນ ແຕ່ກະພໍດົນໆໄປກະທຳໃຈໄດ້ ມັນກະຄວາມຮູ້ສຶກນີ້ກະດົນໆໄປກະຊິຫ່າງຫາຍໄປເອງເນາະທຸກຄົນເນາະ. ແຕ່ຄວາມດີຄວາມອີ່ຫຍັງກະຍັງຢູ່ຄົງຢູ່ ຄືຈັກແມ່ທັບພາກທີ 2 ເນາະທຸກຄົນເນາະ ທີ່ວ່າເພິ່ນກະໄດ້ສ້າງຄວາມດີຫຼາຍເນາະ. ເວົ້າແທ້ເນາະ ສາວເກດແກ້ວກະບໍ່ແມ່ນຄົນໄທເນາະ ແຕ່ວ່າເວລາເຫັນເພິ່ນອຳລາຕຳແໜ່ງຈັ່ງຊີ້ ດ້ວຍຄວາມທີ່ເຫັນເພິ່ນຢູ່ໃນບົດບາດເປັນທີ່ວ່າແມ່ທັບຈັ່ງຊີ້ເນາະທຸກຄົນ ກະແບບ ແລ້ວມື້ໜຶ່ງເພິ່ນກະໄດ້ອຳລາຕຳແໜ່ງຈັ່ງຊີ້ ກະໃຈຫາຍຢູ່ເນາະທຸກຄົນເນາະ. ແລະ ພີ່ໆ FC ທີ່ເປັນຄົນໄທເດ ຮູ້ສຶກຈັ່ງໃດເນາະ? ລະທະຫານແຕ່ລະຄົນກໍຄືໄຫ້ນຳທຸກຄົນເນາະ ນ້ຳຕາໄຫຼນຳເພິ່ນເນາະ. ພາບບັນຍາກາດເນາະທຸກຄົນ. ນີ້ກະລະຄລິບຕໍ່ມາ ມື້ທີ່ເພິ່ນຢຸດປະຕິບັດໜ້າທີ່ແທ້ໆ ກໍຄື 30 ກັນຍາ ປີ 68 ເນາະທຸກຄົນເນາະ. ກໍຄືແບບຊ່ວງກ່ອນເນາະ ມື້ນີ້ກໍເປັນວັນທີ 4 ແລ້ວເນາະ ເດືອນຕຸລາແລ້ວ ເດືອນ 10 ແລ້ວເນາະທຸກຄົນ. ຍັງບໍ່ແນ່ໃຈວ່າຄລິບນີ້ຈະໄດ້ເຜີຍແຜ່ແບບນີ້ເນາະທຸກຄົນ ແຕ່ເຫັນແລ້ວແບບ ເຫັນແລ້ວກໍໃຈຫາຍແບບເນາະທຸກຄົນເນາະ. ໂອ້ໂຫ ນີ້ຄືພັນລະຍາ ໂອ້ໂຫ ເປັນຈັ່ງໃດກັນແດ່ເນາະທຸກຄົນເນາະ. ຄືແບບສາວເກດແກ້ວບໍ່ແມ່ນຄົນໄທ ແຕ່ສາວເກດແກ້ວໄດ້ເບິ່ງແລ້ວກໍໃຈຫາຍໜ້ອຍໜຶ່ງເນາະ ພີ່ໆ FC ຊຶ່ງແບບເພິ່ນກໍໄດ້ເຄີຍຢູ່ຕຳແໜ່ງເນາະ ແລ້ວກໍເຄີຍເຫັນເພິ່ນອອກຂ່າວຕະຫຼອດ ແຕ່ວ່າເພິ່ນໄດ້ອຳລາຈາກຕຳແໜ່ງຂອງເພິ່ນ ກໍຮູ້ສຶກໃຈຫາຍນິດໜຶ່ງເນາະ. ແລ້ວພີ່ໆ FC ເດເປັນຈັ່ງໃດເນາະ ພີ່ໆ ຄົນໄທເນາະ ຮູ້ສຶກຈັ່ງໃດເນາະ ຄອມເມັນບອກສາວເກດແກ້ວໄດ້ເດີເນາະ. ຊຶ່ງແບບ ແຕ່ວ່າເພິ່ນບອກວ່າເວລາ ເຖິງເພິ່ນຈະໄດ້ອຳລາຈາກຕຳແໜ່ງ ແຕ່ເພິ່ນກໍຍັງປະຕິບັດໜ້າທີ່ ຫຼືວ່າໃຫ້ຄຳປຶກສາໄດ້ຢູ່ໃນກອງທະຫານບົກນັ້ນເອງເນາະ. ເພິ່ນຈະໄດ້ພູດໄວ້ແບບນີ້ ຫຼືວ່າເວົ້າໄວ້ແບບນີ້ເນາະ ເປັນທີ່ປຶກສາໃຫ້ໄດ້ນັ້ນເອງເນາະທຸກຄົນເນາະ. ແລ້ວແບບເພິ່ນກໍໜ້າຈະຮູ້ສຶກໃຈຫາຍໜ້ອຍໜຶ່ງເນາະ ທີ່ວ່າຢູ່ໆມາມື້ໜຶ່ງເຮົາກໍຕ້ອງໄດ້ລົງຈາກຕຳແໜ່ງ ຫຼືວ່າລາອອກຈາກຕຳແໜ່ງເນາະ ທີ່ວ່າ ແຕ່ວ່າມັນກໍຕ້ອງໄປຕາມການເວລາເນາະ ຮອດຕອນທີ່ວ່າເຮົາຕ້ອງໄດ້ອຳລາ ກໍຕ້ອງໄດ້ອຳລາຫັ້ນແຫຼະທຸກຄົນເນາະ. ຄ້າຍໆກັບເຮົາຮຽນນະເຊັ່ນກັນເນາະ ທີ່ວ່າເຮົາແບບ ເຮົາຈົບແລ້ວ ເຖິງວ່າເຮົາຢາກຮຽນສ່ຳໃດ ເຮົາກໍບໍ່ສາມາດທີ່ວ່າຈະຮຽນໄດ້ນັ້ນເອງເນາະ ພີ່ໆ FC ເນາະ. ສ່ວນພີ່ໆ FC ເດເນາະ ເປັນຈັ່ງໃດກັນຕອນນີ້ເນາະ ຮູ້ສຶກໃຈຫາຍຄືສາວເກດແກ້ວບໍ່ເນາະທຸກຄົນເນາະ. ເອົາລະເນາະ ສຳລັບຄລິບວິດີໂອນີ້ເນາະ ສາວເກດແກ້ວກໍຈະໄດ້ຂໍຕົວລາໄປກ່ອນເດີ. ຂໍຂອບໃຈທີ່ວ່າຕິດຕາມ ແລະ ຮັບຊົມຄລິບຂອງສາວເກດແກ້ວນະຄະ.